သာရီစွပါ။ DMG အပတ်စဉ် သတင်းရုပ်သံ ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တွင်းမှာ ဖြစ်ပျက်နေတဲ့အဖြစ်အပျက်တွေနဲ့ တိုင်းရင်းသားလူမျိုးစုတွေရဲ့အသံကို DMG သတင်းဌာနကနေ ရခိုင်ဘာသာနဲ့ ထင်ဟပ်တင်ဆက်ပေးထားစွာ ဖြစ်ပါရေ။ ဒေတပတ် တင်ဆက်ပေးလာဖို့ သတင်းတွေကတော့ ရခိုင်-ဘင်္ဂလားဒေ့ရှ် ကမ်းခြေစောင့် ကုန်သွယ်မှု ရပ်တန့်နေရတဲ့အတွက်ကြောင့် နှစ်ဖက် ကုန်ပစ္စည်းတွေ ပိတ်မိနေခဲ့ပါရေ။ ကျောက်ဖြူစီမံကိန်း အနာဂတ်စွာ AA လက်ထဲမှာ ဟိရေလို့ စောင့်ကြည့်သူတွေက ပြောခဲ့ပါရေ။ စစ်ဘေးရှောင်စခန်းက ရေကောင်းရေသန့် ရရှိရေး ပြဿနာအကြောင်းကိုလည်း တင်ဆက်ပေးလာဖို့ ဖြစ်ပါရေ။ ရခိုင်-ဘင်္ဂလားဒေ့ရှ် ကမ်းခြေစောင့် ကုန်သွယ်မှု ရပ်တန့်နေရတဲ့အတွက်ကြောင့် နှစ်ဖက် ကုန်ပစ္စည်းတွေ ပိတ်မိနေခဲ့ပါရေ။ ရခိုင်ပြည်နဲ့ ဘင်္ဂလားဒေ့ရှ်နိုင်ငံတွေအကြား ကုန်သွယ်မှု ပြုလုပ်နေရန် မောင်တောကမ်းခြေစောင့် ကုန်သွယ်ရေး ရပ်တန့်နေရေလို့ ကုန်သည်တွေဘက်က တဆင့် သိရပါရေ။ ပြီးခဲ့တဲ့ နှစ်ပတ်လောက်ကစလို့ ရပ်တန့်နေစွာကြောင့် ရခိုင်နဲ့ ဘင်္ဂလားဒေ့ရှ် နှစ်ဖက်လုံးက ကုန်ပစ္စည်းတွေ ပိတ်မိနေရေလို့ ကုန်သည်တွေက ဆိုခဲ့ပါရေ။ ဘင်္ဂလားဒေ့ရှ်ဘက်ကနေပြီး ကျွန်တော်တို့ ရခိုင်ဘက်ကို ရေပိုင်နက်ကျူးကျော်ပြီး ဝင်လာတဲ့ ငါးဖမ်းဘုတ်တွေကို ကျွန်တော်တို့ အာရက္ခတပ်တော်ကနေ ဖမ်းဆီးထားတာရှိတယ်။ ဒါအတွက်ကြောင့် တစ်ဖက်မှာ ဒီဘက် ရခိုင်ဘက်ကသွားတဲ့ ကုန်ဘုတ်တွေကိုလည်းပဲ ဟိုဘက်မှာ ဖမ်းဆီးထားတာတွေရှိတယ်။ ဒါကတော့ သူတို့အချင်းချင်းကြားထဲမှာ အပြန်အလှန် ဖြစ်နေကြတဲ့သဘောပေါ့။ ကမ်းခြေစောင့် ကုန်သွယ်ရေး ဆိပ်ကမ်းကနေ ရခိုင်ဘက်က ဆန်၊ ကွမ်းသီး၊ ငါးခြောက်၊ ဂဏန်း၊ သွပ် စတဲ့ ကုန်ပစ္စည်းတွေ တင်ပို့ပြီးကေ ဘင်္ဂလားဒေ့ရှ်ဘက်က အခြေခံစားသောက်ကုန်တွေကို ရခိုင်ဘက်ကို တင်သွင်းနေစွာ ဖြစ်ပါရေ။ ရခိုင်ဒေသကို စစ်ကောင်စီက ကုန်သွယ်ရေးလမ်းကြောင်းတွေ ပိတ်ဆို့ထားတဲ့အချိန်ကစလို့ ဘင်္ဂလားဒေ့ရှ်၊ အိန္ဒိယနိုင်ငံတို့နဲ့ ကုန်သွယ်ရေးလုပ်ငန်းတွေကို လုပ်ကိုင်နေစွာလည်း ဖြစ်ပါရေ။ နှစ်နိုင်ငံနယ်စပ်ကုန်သွယ်ရေးက အင်မတန်မှ အရေးကြီးတာဖြစ်ပါတယ်။ ဘာလို့ဆိုတော့ ပြည်သူတွေအနေနဲ့လည်း အကျိုးအမြတ်တွေ ခံစားရသလို အစိုးရအနေနဲ့လည်း အကောက်ခွန်တွေ ရတာပေါ့။ ဒီကိစ္စတွေကတော့ ဖြေရှင်းလို့ရတဲ့ကိစ္စတွေ ဖြစ်တယ်လို့ သိရပါတယ်။ မကြာခင်အတွင်းမှာ ပြန်ဖွင့်နိုင်မယ်လို့ ကြားသိရတာလည်း ရှိပါတယ်။ လက်ရှိမှာ ရခိုင်နဲ့ ဘင်္ဂလားဒေ့ရှ် နှစ်ဖက်အာဏာပိုင်တွေစွာ ကမ်းခြေစောင့် ကုန်သွယ်ရေးနဲ့ ပတ်သက်လို့ ညှိနှိုင်းမှုတွေ လုပ်နေရတဲ့အတွက် မကြာခင်မှာ ပြန်ပွင့်လာဖို့လို့ ကုန်သည်တွေက ဆိုခဲ့ပါရေ။ ရခိုင်-ဘင်္ဂလားဒေ့ရှ် ကမ်းခြေစောင့် ကုန်သွယ်မှု ရပ်တန့်နေကေလည်း တောင်ပြို၊ ဗန္ဓုလနဲ့ အခြားနေရာတွေကနေ ကုန်သွယ်ရေးလုပ်ငန်းတွေကို လုပ်ကိုင်နေခဲ့တယ်လို့လည်း သိရပါရေ။ ကမ်းခြေစောင့် စီးပွားရေးဇုံစွာ စစ်ကောင်စီလက်ထက် ဘင်္ဂလားဒေ့ရှ်နိုင်ငံနဲ့ နယ်စပ်ကုန်သွယ်မှုတွေ ပြုလုပ်ခပြီးကေ စစ်ကောင်စီအတွက် အကျိုးအမြတ်များစွာ ရရှိခရန် ကုန်သွယ်ရေးစခန်းတစ်ခုလည်း ဖြစ်ပါရေ။ လက်ရှိမှာ ဘင်္ဂလားဒေ့ရှ် နယ်စပ်တစ်ခုလုံးကို အာရက္ခတပ်တော် AA က ထိန်းချုပ်ထားစွာကြောင့် ဘင်္ဂလားဒေ့ရှ်အနေနဲ့ AA ကို မဖြစ်မနေ ချဉ်းကပ်ရဖို့လို့ စီးပွားရေးလေ့လာသူတွေက သုံးသပ်ထားခဲ့ပါရေ။ ကျောက်ဖြူစီမံကိန်း အနာဂတ်စွာ AA လက်ထဲမှာ ဟိရေလို့ စောင့်ကြည့်သူတွေက ပြောခဲ့ပါရေ။ အာရက္ခတပ်တော် AA အနေနဲ့ ကျောက်ဖြူမြို့နယ်တစ်ခုလုံးကို စစ်ရေးအရ ထိန်းချုပ်သည်ဖြစ်စေ၊ မထိန်းချုပ်သည်ဖြစ်စေ စီမံကိန်းတ၏ အနာဂတ်စွာ AA လက်ထဲမှာ ဟိရေလို့ ရခိုင်ရေနံစောင့်ကြည့်ရေးအဖွဲ့ AOW က သုံးသပ်ထားပါရေ။ AA အနေနဲ့ စီမံကိန်းတအပါအဝင် ကျောက်ဖြူမြို့နယ်တစ်ခုလုံးကို အပြည့်အဝ သိမ်းပိုက်ဖို့ဆိုကေ အနာဂတ်စီမံကိန်းတအတွက် သဘောတူစာချုပ်တိ၊ ဘဏ္ဍာငွေအစုရှယ်ယာ သဘောတူညီမှုတိနဲ့ အခွန်အခ ကိစ္စရပ်တိကိုပါ ပြန်လို့ ဆွေးနွေးနိုင်ဖို့ အခြေအနေတစ်ရပ်ကို ရောက်ရှိလာနိုင်ရေလို့ ဆိုထားပါရေ။ စစ်ကောင်စီနဲ့ AA တို့စွာ 2025 ခုနှစ် ဖေဖော်ဝါရီ တတိယအပတ်ကစပနာ ကျောက်ဖြူမြို့နယ်မှာ တိုက်ပွဲနေ့စဉ် ဖြစ်ပွားနေပါရေ။ စစ်ကောင်စီစွာ ကျောက်ဖြူတိုက်ပွဲအတွင်းမှာ လေကြောင်း၊ ဒရုန်း တိုက်ခိုက်စွာတိ၊ လက်နက်ကြီး ပစ်ခတ်စွာတိကို အရှိန်မြှင့် လုပ်ဆောင်နေပါရေ။ လက်ရှိမှာ AA စွာ စစ်ကောင်စီ၏ ရေတပ်စခန်းနဲ့ ရဲတပ်ဖွဲ့စခန်းအနားက ဟိရေ ရွှေဒန်းကုန်းစခန်းတိကို တိုက်ခိုက်လာခပြီးကေ ကျောက်ဖြူမြို့နဲ့ ရင်းနှီးမြှုပ်နှံမှု စီမံကိန်းနေရာကိုတို့ခါ တိုက်ခိုက်စွာတိ မရှိသေးပါ။ ယကလည်း AA စွာ ကျောက်ဖြူက ပိုက်လိုင်းလမ်းကြောင်း၏ တစ်စိတ်တစ်ပိုင်းနဲ့ အမ်းမြို့နယ်အတွင်းက ပိုက်လိုင်းလမ်းကြောင်းတစ်လျှောက်လုံးကို ထိန်းချုပ်ထားရေလို့ AOW က ဆိုပါရေ။ ရခိုင်ပြည်အတွင်းမှာ စစ်ရေးတင်းမာစွာတိ မြင့်တက်လာကေလည်း ကျောက်ဖြူမြို့က ရေနံနဲ့ သဘာဝဓာတ်ငွေ့တိကို အရင်အတိုင်း တရုတ်နိုင်ငံကို အတားအဆီးမရှိ တင်ပို့နေဆဲ ဖြစ်ပါရေ။ စစ်ကောင်စီစွာ ကျောက်ဖြူရင်းနှီးမြှုပ်နှံမှု စီမံကိန်းတိက အဓိက အကျိုးအမြတ် ခံစားနေသူ ဖြစ်ပြီးကေ ရွှေသဘာဝဓာတ်ငွေ့ရောင်းစွာက နှစ်စဉ် ခန့်မှန်းခြေအားဖြင့် ဒေါ်လာ 550 မီလီယံနဲ့ ရေနံစိမ်း ဖြတ်သန်းတန်ဖိုးကအဖြစ် နှစ်စဉ် ဒေါ်လာ 25 မီလီယံခန့် ရရှိရေလို့ AOW ၏ အစီရင်ခံစာအရ သိရပါရေ။ တရုတ်နိုင်ငံသို့ ကျောက်ဖြူမြို့နယ် မဒေးကျွန်းမှာ ဟိရေ ပင်လယ်ရေနက်ဆိပ်ကမ်းက ရေနံပို့ဆောင်မှုတိနဲ့ ပိတ်လိုက်တီက သဘာဝဓာတ်ငွေ့ တင်ပို့ရောင်းချမှုစွာ နှစ်စဉ်တန်ဖိုးအားဖြင့် အမေရိကန်ဒေါ်လာ 7 ဘီလီယံအထိ ဟိန်းနီစွာလေ့ ဖြစ်ပါရေ။ စားဝတ်နေရေးကြောင့် သံတွဲက စစ်ဘေးရှောင် ရာနဲ့ချီ ရခိုင်မြောက်ပိုင်းသို့ ပြောင်းရွှေ့လာခဲ့ပါရေ။ အလုပ်အကိုင်ရှားပါးစွာ၊ စားဝတ်နေရေးကျပ်တည်းစွာ စရေ အခက်အခဲအမျိုးမျိုးတိကြောင့် သံတွဲမြို့နယ်က စစ်ဘေးရှောင် ရာနဲ့ချီမှာ ရခိုင်မြောက်ပိုင်းကို ပြောင်းရွှေ့လာခဲ့တယ်လို့ ကူညီဆောင်ရွက်နေရေ လူတိပါးက သိရပါရေ။ သံတွဲက စစ်ဘေးရှောင်တိမှာ စားဝတ်နေရေးကျပ်တည်းရေဒဏ်ကို မခံနိုင်ရဖြစ်တဲ့အတွက် ပြောင်းရွှေ့လာခဲ့စွာဖြစ်ပြီးကေ ရခိုင်မြောက်ပိုင်းက ပုဏ္ဏားကျွန်း၊ ကျောက်တော်နဲ့ ရသေ့တောင်မြို့နယ်တိမှာ နေထိုင်နေကြရပါရေ။ သံတွဲမြို့နယ်ကို 2024 ခုနှစ် စက်တင်ဘာလမှာ အာရက္ခတပ်တော်က သိမ်းပိုက်နိုင်ခဲ့ပါရေ။ ယကလည်း စစ်ကောင်စီ၏ နယ်မြေတိစွာ ပင်လယ်ပြင်ထဲမှာ ဟိန်းနီသေးတဲ့အတွက် ဒေသခံတိ အဓိကလုပ်ငန်းဖြစ်တဲ့ ငါးဖမ်းလုပ်ငန်းတိ ပြန်လို့မလည်ပတ်နိုင်သေးစွာပါ။ တခြားအလုပ်အကိုင်တိလည်း ရှားပါးစွာကြောင့် စားဝတ်နေရေး တစ်နေ့ထက်တစ်နေ့ ပိုလို့ဆိုးလာရေလို့ စစ်ဘေးရှောင်တိက ပြောဆိုခဲ့ပါရေ။ ယင်းအပြင် စစ်ဘေးရှောင်အရေး ကူညီပေးနေရေ ဒေသခံအရပ်ဘက်အဖွဲ့အစည်းတိမှာလည်း အလှူရှင်နည်းပါးစွာကြောင့် ထင်သလောက် အထောက်အပံ့တိ မရနိုင်တဲ့အတွက် စစ်ဘေးရှောင်တိမှာ ဆန်ရိက္ခာပြတ်လပ်စွာတိကို မကြာမကြာ ကြုံနေကြရပါရေ။ လမ်းဟိန်းဒေသခံတချို့မှာ သံတွဲမြို့ထဲကို ဝင်လို့နေထိုင်နေခဲ့ကေလည်း ငပလီမြို့ခံတိမှာ နေရပ်မပြန်နိုင်ခဲ့သေးစွာပါ။ သံတွဲမြို့နယ်က စစ်ဘေးရှောင် 2000 ကျော်တိ နေရပ်ပြန်ဖို့ ခက်ခဲနေခဲ့စွာလေ့ ဖြစ်ပါရေ။ အပစ်ရပ်ကြေညာကာလအတွင်း ရခိုင်မှာ စစ်ကောင်စီက စစ်ရေးတိုက်ခိုက်မှု အကြိမ်ပေါင်း 400 ကျော် ပြုလုပ်ခဲ့ပါရေ။ စစ်ကောင်စီက ယာယီအပစ်ရပ်တယ်လို့ ကြေညာပြီးနောက် ရခိုင်ပြည်တွင်းမှာ စစ်ရေးတိုက်ခိုက်မှု 409 ကြိမ်အထိ ပြုလုပ်ခဲ့တယ်လို့ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ဧပြီ 24 ရက်နေ့က ထုတ်ပြန်ပါရေ။ စစ်ကိုင်းတိုင်းနှင့် မန္တလေးတိုင်းကို ဗဟိုပြုပနာ ပြင်းအားကြီး မြေငလျင်လှုပ်ခဲ့ပြီးနောက် စစ်ကောင်စီက ရက်ပေါင်း 20 ယာယီအပစ်အခတ်ရပ်စဲရေလို့ ဧပြီ 2 ရက်နေ့က ကြေညာခဲ့စွာပါ။ စစ်ကောင်စီက အပစ်ရပ်ကြေညာချက်ကို မလေးစားဘဲ ဧပြီ 2 ရက်ကနေ ဧပြီ 22 ရက်အတွင်း ကျောက်ဖြူ၊ တောင်ကုတ်၊ ကျောက်တော်၊ စစ်တွေနှင့် ပေါက်တောမြို့နယ်တို့မှာ ပစ်ခတ်တိုက်ခိုက်မှု 409 ကြိမ်အထိ ပြုလုပ်ခဲ့စွာလည်း ဖြစ်ပါရေ။ ယင်းပိုင် စစ်ရေးတိုက်ခိုက်မှုတိ ပြုလုပ်စွာမှာ တိုက်လေယာဉ်နှင့် လေကြောင်းတိုက်ခိုက်မှု၊ ဒရုန်းနှင့်တိုက်ခိုက်မှု၊ ဇက်တိုက်လေထီးနှင့်တိုက်ခိုက်မှု၊ ရေတပ်သင်္ဘောနှင့် ပစ်ခတ်စွာ၊ လက်နက်ကြီးနှင့် ပစ်ခတ်စွာတိ ပါဝင်ရေလို့ HTCO ထုတ်ပြန်ချက်မှာ ဖော်ပြထားပါရေ။ စစ်ကောင်စီတိုက်ခိုက်မှုကြောင့် အရပ်သား တစ်ယောက်သေဆုံးပနာ 28 ယောက် ဒဏ်ရာရရှိခဲ့ပါရေ။ ဒဏ်ရာရရှိလူတိထဲက ငါးယောက်စွာ အသက် 5 နှစ်ကနေ 14 နှစ်အကြားရှိ အရှေ့တိ ဖြစ်ခဲ့ပါရေ။ ယင်းချင့်အပြင် နေအိမ် 21 လုံး၊ ဆိုင်နှစ်ဆိုင်နှင့် ဘာသာရေးအဆောက်အအုံတစ်ခုအပါအဝင် အဆောက်အဦးတိလည်း ထိခိုက်ပျက်စီးခဲ့ရေလို့ HTCO ထုတ်ပြန်ချက်မှာ ဖော်ပြထားစွာပါ။ ယခုပိုင် စစ်ကောင်စီက တိုက်ခိုက်နေစွာ နိုင်ငံတကာ လူသားချင်းစာနာမှုဥပဒေကို ပြောင်ပြောင်တင်းတင်း ချိုးဖောက်စွာဖြစ်တယ်လို့ HTCO က မှတ်ချက်ပြုထားပါရေ။ စစ်ကောင်စီစွာ ယာယီအပစ်အခတ်ရပ်စဲစွာကို ဧပြီ 23 ရက်ကနေ 30 ရက်အတွင်းမှာ ထပ်ပြီးကေ တိုးထားရေလို့ ဧပြီ 22 ရက်နေ့က ထုတ်ပြန်ထားပါရေ။ စစ်ဘေးရှောင်စခန်းက ရီကောက်ရီသန့် ရရှိရေး ပြဿနာအကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ လယ်ကွင်းပြင်ထဲမှာ အနက် 15 ပေလောက်ဟိန်းရေ တွင်းတိဖြစ်အောင် ပေါက်တူး သံတွဲတိနှင့် အသုံးပြုပနာ ခွန်အားစိုက် တူးဖော်နေခဲ့ပါရေ။ ယောက်ျားတိတော်မက မမတိကလည်း အခုပိုင် တွင်းတိကို တူးဖော်နေခဲ့စွာ ဖြစ်ပါရေ။ ရီရှားပါးမှုနှင့် ကြုံတွေ့နေရရေ ရခိုင်ပြည် ပုဏ္ဏားကျွန်းမြို့နယ်မှာ ရီရအောင် ကရင်ခရမ်း စစ်ဘေးရှောင်စခန်းက စစ်ဘေးရှောင်တိစွာ အခုပိုင် ရီတွင်းတိကို တစ်ပိုင်တစ်နိုင် တူးဖော်နေခဲ့စွာပါ။ စစ်ဘေးရှောင်စခန်းနှင့် 10 မိနစ်လောက် လမ်းရရေ လယ်ကွင်းပြင်ထဲမှာ ကိုယ်စီတူးဖော်ထားခဲ့တဲ့ ရီတွင်းတိကို ခြံစည်းရိုးတိလည်း ကာရံထားခဲ့ပါရေ။ ယင်းရီတွင်းတိကနေ နောက်ကြည့်ပနာ ပမာဏအနည်းရှည်ရာ ထွက်ဟိန်းရေ ရီတိကို ခက်ခက်ခဲခဲ ခပ်ယူခဲ့ပြီးကေ စစ်ဘေးရှောင်တိ နေ့စဉ်သုံးစွဲနေကြရစွာလည်း ဖြစ်ပါရေ။ ကရင်ခရမ်း စစ်ဘေးရှောင်စခန်းမှာ ရီရှားပါးနေရေ အခြေအနေနှင့် ပတ်သက်ပနာ စစ်ဘေးရှောင် ဦးမောင်မောင်သန်းက အခုပိုင် ပြောပြပါရေ။ ရီက သုံးဖို့ရီကလည်း မရှိ၊ သောက်ဖို့ရီကလည်း မရှိပါဘူး။ ရီတွင်းတူးရေ အချိန်ကလည်း ကျွန်တော်တို့ 15 ပေလောက်ကို ရအောင်တူးရ၊ 15 ပေက ထွက်ရီတောင်မှ တစ်ညအိပ်ထားရ အနေအထားတိ ရှိပါရေ။ ရီကြောင့်လည်း နေမကောင်းဖြစ်စွာတိ အရှေ့တိ အသီးပေါက်လည်း ခံစားရလည်း ဖြစ်စွာတိလည်း ရှိပါရေ။ ရီက ထွက်တယ် တွင်းတိလည်း ထွက်ပါရေ၊ မထွက်စွာတိလည်း ရှိပါရေ။ ဆယ်တောင်တူးပြီး နောက်ပိုင်းမှာ ဝဲထားစွာတိလည်း ရှိပါရေ။ ဒီနေ့ ပတ်သက်လို့ဆိုရင် ကရင်ခရမ်း စစ်ဘေးရှောင်စခန်းစွာ ကောင်း အခက်အခဲ ရှိပါရေ။ ကရင်ခရမ်း စစ်ဘေးရှောင်စခန်းမှာ စစ်ဘေးရှောင်ဦးရေ 1600 ကျော် နေထိုင်ပြီးကေ ရခိုင်ပြည်တွင်းမှာ တိုက်ပွဲဖြစ်ပွားမှုတိကြောင့် စစ်တွေမြို့နယ်နှင့် ပုဏ္ဏားကျွန်းမြို့နယ်အတွင်းက စစ်ဘေးတိမ်းရှောင်လာခဲ့ရေ လူတိဖြစ်ပါရေ။ နေ့စဉ်စားဝတ်နေရေးအတွက် အခက်အခဲဟိန်းနေခဲ့တဲ့ စစ်ဘေးရှောင်တိမှာ ရီကောက်ရီသန့် ရရှိရေးစွာလည်း စိန်ခေါ်မှုတစ်ခု ဖြစ်နေပါရေ။ လမ်းဟိန်းတူးဖော်ထားရေ ရီတွင်းတိမှာလည်း နောက်ကြည့်နေရေ ရီတိကိုရာ ရဟိန်းရေအတွက်ကြောင့် ရီကို တစ်ညသိပ်ပြီးကာမှ သုံးစွဲနေကြရစွာ ဖြစ်ပါရေ။ လမ်းဟိန်းမှာ ရာသီဥတု ပူပြင်းလာရေအတွက်ကြောင့် ရီတွင်းတိကနေ ရီထွက်စွာလည်း နည်းလာရေလို့ ပုဏ္ဏားကျွန်းမြို့နယ် အောင်ဇေယျကျေးရွာကနေ စစ်ဘေးရှောင်လာရေ မခိုင်နန်းက ပြောပြပါရေ။ ခါကပါလဲ တွန်းဖော်လို့ တုံခါတာစား အဆင်ပြေပါမလား၊ ရီထွားပါမလား ကူစား။ နဂူတိပြောရင်တော့ နရီလေး မထွားနေပါရ။ အခါကြီးတော့ ရီရှို့ဖို့တော့မှ အနေနေပါ ကူပါလဲ ရီအထွားနေတော့နဲ့ ရောင်းတော့ ပြလို့ တုံခါပါ ဟို ဖွဲ့ဖို့စား ရှို့ဖို့စား အရင်ကဆိုကေ အများကြီးရှို့မှာ ကူစား ရီအရင်က တအိုးကရှို့ရကို တပါတီလောက် ရရှို့ရပါ။ ရောင်းထွားလာ ပြလို့ တုံခါပါ လောက်။ ပုဏ္ဏားကျွန်းမြို့နယ်စွာ နေ့စဉ် ရေရှားပါးမှုနဲ့ ကြုံတွေ့ရရေ မြို့နယ်တစ်ခု ဖြစ်ပြီးကေ စစ်ဘေးရှောင်ဦးရေ တိုးလာရေအတွက်ကြောင့် အခုနှစ်မှာ ရေရှားပါးမှုကို ပိုလို့ ကြုံတွေ့နေကြရပါရေ။ အပူရှိန် ဆက်လို့ ပြင်းထန်လာဖို့ အခုနွေရာသီမှာတော့ခါ ပုဏ္ဏားကျွန်းမြို့နယ်အတွင်းက ဒေသခံတိစွာ ရေရှားပါးမှုဒဏ်ကို ဆက်ပြီးကေ ကြုံနေရဖို့ ဖြစ်ရေပိုင် ကရင်ခမ်း စစ်ဘေးရှောင်စခန်းက စစ်ဘေးရှောင်တိစွာလည်း စားဝတ်နေရေး ပြဿနာအပြင် တနေ့တာ သုံးစွဲရဖို့ ရေအတွက် ဆက်လက် ရုန်းကန်နေကြရဖို့ သင့်လည်း ဖြစ်ပါရေ။ ဒေတပတ် ကျွန်တော်တို့ DMG သတင်းဌာနက တင်ဆက်တဲ့ ရုပ်သံအစီအစဉ်စွာ အေမှာပဲ ပြီးဆုံးပါဗျ။ ကြည့်ရှုအားပေးခခဲ့တဲ့ မိတ်ဖက်ပြည်သူပေါင်းတို့ကို ကျေးဇူးတင်ဟိန်းပါရေ။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတိနဲ့အတူ ဒီအစီအစဉ်မှာ ပြန်လို့ ဆုံတွေ့ခဲ့ပါမယ်။